ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາດັ່ງເສັງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 5 ເດືອນທັນວາ 2025 ນະຄະ. ຕອນດາໃນລາຍການຂ່າວຄະ ຕອນນີ້ໄດ້ກໍດຽວຕັ້ງຂ່າວງາວກ່ຽວກັບເລື່ອງ ທັບສຶກເກົາກ້າງ MNDAA ຫາງແຮນຕາຖອນຕົວອອກເວງລາຊຽວແທ້ໆນະຄະ. ດຽວຕັ້ງຂ່າວງາວໃນຊຽວກໍມາຝາກຕອນປັນພີ່ນ້ອງເຂົາກວ່ານະຄະ. ທັບສຶກເກົາກ້າງ MNDAA ອັນກຸ້ມກຳໄວ້ທີ່ເວງລາຊຽວ ຊຶ່ງໃຕ້ປະທ້ອງນັ້ນ ໄດ້ຫາງແຮນຕາລີຖອຍຖອນຄືນ ໃນວັນທີ 22 ເດືອນເອເປິໃນ ໄວ້ເປັນວັນລື່ນສຸດໃນ ຄົນອັນຈຳໃຈຜູ້ນຳຊັ້ນສູງຂອງສຶກເກົາກ້າງ MNDAA ກໍໜຶ່ງ ລາດກວ່າທີ່ດັ່ງສື່ຂ່າວ RFA ໃນວັນທີ 4 ເດືອນເອເປິໄວ້ໜັງໃນ. ສັງວ່າວາຍເສສຶກເກົາກ້າງ MNDAA ເຂົາຖອຍຖອນສຶກອອກຍອດປ້ອໃນ ຊຶ່ງໃນເວງໃນ ໄດ້ມີການອຸບເປິງພອງງາມຂອງເສສຶກມັນ ໄດ້ສ້າງຕັ້ງປັກລຸມໂຕແທນຄືນ ມັນລາດໃນໜັງໃນ. ເງົາລາຍມັນມີໄວ້ໄດ້ກໍ ທັບສຶກມັນໄດ້ສັງ ທັບສຶກເກົາກ້າງໄດ້ສັງ ຜູ້ດັງໂຕເຂດໄດ້ສັງ ເຕໂຮມນັ່ງຈ້ອມກັນໃນລຸມນັ້ນນະຄະ. ໃນວັນທີ 22 ເດືອນເອເປິນັ້ນ ເຕແລກລາຍເຂົ້າຢ້າມກັນເສຍແລະ ເຂົ້າອອກເຮັດນະຄະ. ຄົນຈຳໃຈທັບສຶກເກົາກ້າງ MNDAA ກໍໜຶ່ງລາດແທງວ່າ ທັບສຶກເກົາກ້າງ MNDAA ເຂົາເຕຖອນຕົວອອກທີ່ໃນປອກໃນເວງລາຊຽວເສຕາ ເວີຍກະວ່າເຕສືບເອົາທີ່ຢູ່ອັນຢັນໄກເວງລາຊຽວ 3 ຫຼັກນັ້ນກວ່າ ລາດໃນໜັງໃນ. ເໝືອນຈັ່ງນັ້ນວ່າ ວັນນອກໜ້າປາງໄດ້ກໍສຶກເກົາກ້າງເຂົາຢູ່ເຊົາຢູ່ນະຄະ ເວີຍກະໃນເວງໄດ້ກໍໄດ້ຖອນບັນທັບສຶກມັນເຂົານະຄະ. ຜູ້ບັກຕາປະຕຸ້ຍຈອມຄັກການງາມເຢັນເມືອງມານກໍໜຶ່ງລາດໃນວ່າ ຕີປາງຮົບທົບອຸບໂອ້ກັນທີ່ຄຸນມິງນັ້ນ ສຶກເກົາກ້າງ MNDAA ໄລ່ໃສ່ກັນຕາໄດ້ຖອຍຖອນຕົວອອກເວງລາຊຽວຍອດ ລາດໃນໜັງໃນ. ເມື່ອຫຼຽວໄດ້ຫັນສຶກເກົາກ້າງ MNDAA ອັນປັກເຊົາໄວ້ຈອມໃນປອກໃນເວງກຳພອງ ຊິມເອົາໂຄຂອງເຂົາຍອດໃນ ຄົນລາຊຽວກໍໜຶ່ງລາດກວ່າທີ່ດັ່ງສື່ຂ່າວ RFA ໄວ້ໜັງໃນ. ຫັນທັບສຶກເກົາກ້າງເຂົາແຕ່ເກັບໂຄຂອງຍອດຄະ ຄົນເຮັດການໃນລຸມກໍເຂົາຮ້ອງເອົາກວ່າຈອມເຂົາ ລາດໃນໜັງໃນນະຄະ. ກ່ຽວກັບເລື່ອງໃນເສຍແລະ ໄດ້ຫັນຜູ້ໃຈຕື້ສື່ຕົງວົງກວນເຈີນກຳແຖມຂອງເສສຶກມັນເຂົາກໍອ່ອນກັນແຕ້ມລອງລຸມຜູ້ຮັບການ ຫ້ອງການຫຼວງຂອງເສສຶກມັນເຂົາຂຶ້ນປຶດຜຸຍຂຶ້ນທີ່ເວງລາຊຽວນັ້ນຢູ່ນະຄະ. ກ່ຽວກັບເລື່ອງໃນເສຍແລະ ຢູ່ທີ່ທາງຝ່າຍທັບສຶກເກົາກ້າງ MNDAA ເຂົາແຕ່ອຳໄປປືນເຜົາລາດສັງເສມກາ ຊຸມສື່ຂ່າວ RFA ເຂົາກໍໄດ້ກັບສືບຕອງຖາມຜູ້ຂັນປາກສຶກເກົາກ້າງ MNDAA ອັນເປັນລີແກ້ວວິນັນເສຕາ ອຳຕຸ້ມຕອບສັງມາຂຶ້ນນະຄະ. ຄົນລາຊຽວແທງກໍໜຶ່ງລາດກວ່າທີ່ດັ່ງສື່ຂ່າວ RFA ວ່າ ຄົນເມືອງໃນພື້ນທີ່ກຳພອງອ່ອນກັນໄມ້ໃຈວ່າ ກູຂອງເສສຶກມັນຂຶ້ນອຸບເປິງພອງງາມຂຶ້ນ ລາດໃນໜັງໃນນະຄະ. ສັງວ່າທັບສຶກມັນເຂົາຂຶ້ນຕັ້ງເງົາງຸນເສຍແລະ ຕີຫຍອບຄົນເມືອງໃນເວງລາຊຽວ ແລະ ຜູ້ປັນແຮງສຶກອັນມາຈອມເຂົານັ້ນຖືກຕີຫຍອບແລະສັງ ສັງວ່າມີລອງຂຶ້ນຕຶກຕໍ່ກັນຕັ້ງຊຸມລຸກພື້ນຕ່າງຊຸມປ້ອນໃນ ຊຶ່ງຄົນເມືອງຕິດໄລ່ຕຸກຄາກວຍ ເມື່ອໃຈຈອມລອງນັ້ນໄວ້ຢູ່ນະຄະ. ທັບສຶກເກົາກ້າງ MNDAA ເຂົາໃນອ່ອນໂຫຈຸມລຸກພື້ນຫຼາຍໝູ່ຫຼາຍຈຸມເສຍແລະ ຕຶກຊິມເອົາໄລ່ເງົາງຸນເຕີງສຶກຈຽງຫອງວັນອອກ ຂອງເສສຶກມັນອັນປັກໄວ້ທີ່ເວງລາຊຽວ ເຊິ່ງເມື່ອນັ້ນເດືອນອໍກັດ 2024 ພ້ອມແຜນການຢັນສຶກ 1027 ນັ້ນເສຍແລະ ກຸ້ມກຳພອງງາມເວງລາຊຽວມາຢູ່ນະຄະ. ໂອເຄ ນີ້ກໍເປັນຂ່າວງາວນະຄະເນາະ ລອງປະດັງຝ່າຍສຶກເກົາກ້າງນະຄະ ເຕຖອຍອອກຂຶ້ນເວງລາຊຽວນະຄະ. ໃນສຶກເກົາກ້າງເຕຖອຍອອກຂຶ້ນທີ່ເວງລາຊຽວນີ້ນະເນາະ ກໍເຕຖອຍອອກໃນເວງອັນເປັນໃນບອກໃນຢອມກວຍນະຄະ ເໝືອນໜັງຈອມບ້ານນອກໜ້າປາງ ໃນເອີງມັນເຈົ້ານັ້ນໄດ້ກໍ ທາງຝ່າຍສຶກເກົາກ້າງເຂົາເຕສືບກຸ້ມກຳກວ່າຢູ່ ເຕເປັນນາເລນຕຶກຄຶກຕອນໝາຍໜຶ່ງຂອງສຶກເກົາກ້າງເຂົາຢູ່ນະຄະ. ສືບສຽນແນວຂ່າວຂຶ້ນມາຖ່ອມດ້ວຍຂ່າວງາວກ່ຽວກັບເລື່ອງ ກໍໂຮມສ້າງຊຶ່ງໃຕ້ SSCAC ກວ່າຊ່ອຍແຖມຄົນເຈີນທົບເພແຜ່ນດິນໄຫວທີ່ໃນທົ່ງໜອງຫ້າຢາ ເວງຢອງຫວຍນະຄະ. ໃນວັນທີ 3 ເດືອນເອເປິ 2025 ປົນມາໃນ ກໍໂຮມສ້າງຊຶ່ງໃຕ້ SSCAC ໄດ້ລົງພື້ນທີ່ຊ່ອຍແຖມຄົນທົບເພແຜ່ນດິນໄຫວອີງສັນ ທີ່ວັນມຽງວາກີ ອາຍທ່ອງກີ ວັນເມືອງຕອກຈາກກວ່າເຊິ່ງໃນ ອັນມີທີ່ໃນເວງຢອງຫວຍ ຈຶ່ງໄດ້ປອດຈານັ້ນເສຍແລະ ຊ່ອຍແຖມເໝືອນໜັງເຂົ້າສານ 253 ຖົງ, ນ້ຳມັນຫຸງເຂົ້າຜັກ 1 ເຕົ້າລີຕາ 500 ເຕົ້າ ແລະ ອີກທັງໄຂ່ໄກ່ 360 ແຜງ ຕາ 31 ຕຶກນະຄະເນາະ. ໂຮມກັນທັງໝົດເງິນຊ່ອຍແຖມ ແລະ ເງິນດູຕ້ານ ທີ່ມີກວ່າ 32,250,000 ປຽວ່ານະຄະ. ໂອເຄ ນີ້ກໍເປັນລອງຕົວໜຶ່ງຕາງຝ່າຍ ກໍໂຮມສ້າງຊຶ່ງໃຕ້ SSCAC ເຂົາລົງຊ່ອຍແຖມຄົນເມືອງທົບເພອີງສັນນະຄະເນາະ. ອັນທົບເພອີງສັນໃນກຳປະນຳທີ່ເປັນຕາງເມືອງໃຕ້ປອດຈານນະຄະ. ອັນຍາຕຸ່ມ ອັນຍາພອນຍ້ອນມັນນັ້ນຄະນະ ເຕັມປ້ອນນຳຄືຄະ. ສືບສຽນແນວຂ່າວຂຶ້ນມາຖ່ອມດ້ວຍຂ່າວງາວກ່ຽວກັບເລື່ອງ ໄຟໄໝ້ເຮືອນຫຼັງໜຶ່ງທີ່ໃນເວງກົດຂາຍນະຄະ. ໃນວັນທີ 4 ເດືອນເອເປິ 2024 ໃນ ເມື່ອຄ່າຍາມຈຳເຕັງ 11 ໂມງ 45 ມິນິດນັ້ນ ເປັນພອງໄຟໄໝ້ທີ່ໃນປອກໝາຍ 5 ເວງກົດຂາຍ ຈຶ່ງໄດ້ປະທ້ອງອັນສຶກປະລອງ ແລະ ສຶກເກົາກ້າງເຂົາກຸ້ມກຳພອງງາມໄວ້ນັ້ນນະຄະ. ຄົນເວງກົດຂາຍກໍໜຶ່ງລາດກວ່າທີ່ດັ່ງສື່ຂ່າວເຂົາວ່າ ໄດ້ຫັນຄວັນລຳອອກມາຕາງແຖວລານຄຳປອກ 5 ນັ້ນຢູ່ຄະ. ກ້າແຂໄຟເຂົາກໍມາຊ່ອຍຫົດຢູ່ຄະ. ອັນໄຟໄໝ້ນັ້ນເປັນເຮືອນໃຜ ຍ້ອນສັງແລໄຟໄໝ້ອັນວ່ານັ້ນແດ່ກໍອຳໄດ້ຮູ້ຊ້ຳ ໂຫຍ່ອຍມັນນະຄະ. ກໍເປີດໃນແລ ຄາວໃນເດືອນ 4 ເດືອນ 5 ໃນເປັນຂີງໄຟໄໝ້ແຮງ ລົມກໍທ້ອງເປົ່າແຮງ ແລະ ໃຫ້ໝໍຟັງສະຕິລອງສາຍຟືນສາຍໄຟ ຍາມມື້ຍາມຮຸ່ງ ເສມເຈີໃນວັນໃນຂະ. ພີ່ນ້ອງເຂົາຢ່າໄປລືມຫົດໄຟ ໃຫ້ໝອດໄຟກັນລະ ສັງເຈີວ່າອຳໝອດດີເສຍແລະລືມຕົວໃນ ພໍລົມເປົ່າໃນ ໄຟນັ້ນຈາງສືບລາມໄໝ້ກວາດໄລ່ຕັ້ງເຮືອນ ຈາງຊຸມເຮືອນເຢເສຍແລະ ອຸກຈາກຄູ່ຄອງໂດຍອຳເລີສັງໃນຂະອໍ. ສືບສຽນແນວຂະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຊຶ່ງມັນເອົາເຄື່ອງບິນຕຶກ ແລະ ໂດຣນປ່ອຍໝາກຕຶກຍາກ້ນເມືອງ ຕາຍກວ່າຫ້າກໍ ບາດເຈັບ 10 ກໍ ທີ່ໃນສະເວງໜອງຂຽວໃນຂະ. ຢູ່ທີ່ທາງຝ່າຍເກົ້າເງົາສູນໃດສູນເປັນກົ້ນຈຶ່ງໃຕ້ ໄດ້ອອກລິກປືນເຜົາຕາມເງົາລາຍໄວ້ວ່າ ຍ້ອນເປີດຊຶ່ງມັນເອົາເຄື່ອງບິນຕຶກ ແລະ ໂດຣນປ່ອຍໝາກໃສ່ໃນສະເວງໜອງຂຽວ ຊຶ່ງໃຕ້ປະທອງນັ້ນ ແລະ ເຮັດໃຫ້ຕຶກຍາກ້ນເມືອງ ໄດ້ລຸຕາຍກວ່າຫ້າກໍ ແລະ ບາດເຈັບ 10 ກໍ ວ່າໃນຂະ. ໃນຜືນຕາມເງົາລາຍນັ້ນປະໄວ້ວ່າ ພອງໃນວັນທີ 21 ເດືອນທັນວາ 2025 ເຖິງໃນວັນທີ 1 ເດືອນເອເປີ 2025 ນັ້ນ ຊຶ່ງມັນເອົາເຄື່ອງບິນຕຶກ ແລະ ໂດຣນປ່ອຍໝາກໃສ່ ຕຶກຍາກ້ນເມືອງລຸຕາຍກວ່າຫ້າກໍ ແລະ ບາດເຈັບ 10 ກໍ ເຮືອນເຢກ້ນວານລຸກອຍນັບຫົວສິບ ໃນພື້ນທີ່ສະເວງໜອງຂຽວ ອັນຊຶກລອຍຕາງ TNLA ເຂົາກຸມກຳໄວ້ນັ້ນ ວ່າໃນຂະອໍ. ອັນຊຶກມານປືນໜ້າຊຶກໃນເປັນວາຍອີງສັ່ນແຜ່ນດິນໄຫວ ອັນມີລອງລຸຢາຊຸມລົງເມື່ອໃນວັນທີ 28 ເດືອນທັນວາ 2025 ນັ້ນເສຍແລະ ຕື່ນແນະນຳໃສ່ຊຶກມານວ່າ ເຂົາຕື່ນຕັ້ງໃຈຕາໃຫ້ອານາເຂົາຍືນຍາວກ້ວຍ ອຳຕ້ວຍຫັນຕັ້ງທຸກຂະຍາກກົ້ນເມືອງ ຮົບທົບ ແລະ ຈ່ອຍແກດແຂຕ້ວຍເຖິງກົ້ນເມືອງສັງ ວ່າໃນຂະ. ນອກເຫຼືອເສຍໃນກໍ ເມື່ອໃນວັນທີ 21 ເດືອນທັນວາ 2025 ຄາວຍາມກາງໃນນັ້ນ ຊຶກມານເອົາເຄື່ອງບິນເຈັດໄຟຕາ ແຊນວາຍ 12 ປ່ອຍໝາກຕີເນີວານລອກພານ ອຸມໄມຕີ ອຸມມາຄາ ແລະ ກຽວກຽມ ຈະນັ້ນເສຍແລະ ເຕີຍາເຮືອນເຢກົ້ນວານລຸກອຍກວ່າຊ້ອມແທງຫຼາຍໆຫຼັງເໝືອນກັນໃນຂະ. ໃນວັນທີ 22 ເດືອນທັນວາ 2025 ນັ້ນກໍ ຊຶກມານເອົາໂດຣນປ່ອຍໝາກໃສ່ສີ່ລູກ ທີ່ວານອຸມມາຄານັ້ນເສຍແລະ ເຕີຍາກົ້ນວານກໍໜຶ່ງບາດເຈັບ ແລະ ເຮືອນເຢລຸກອຍຫຼັງໜຶ່ງ. ຄົນເມືອງໃນພື້ນທີ່ເຂົາໄດ້ເວົ້າລາດວ່າ ຊຶກມານເຂົາຄືນກຸມກຳໄດ້ຄືນພື້ນທີ່ທອງຄຳ ອັນມີຕັ້ງຈານເຈເວງໜອງຂຽວນັ້ນ ເມື່ອໃນວັນທີ 25 ເດືອນທັນວາ 2025 ນັ້ນເຍົາະ ວ່າໃນຂະ. ໃນຜືນຕາມເງົາລາຍນັ້ນຍັງປະໄວ້ແທງວ່າ ໃນວັນທີ 26 ເດືອນທັນວາ 2025 ຄາວຍາມ 6 ໂມງຫົວຄ່ຳນັ້ນ ຊຶກມານເອົາເຄື່ອງບິນເຈັດໄຟຕາປ່ອຍໝາກຫ້າລູກ ເນີວານອຸມມາຄາ, ວານສາມເສືອ, ອຳນານດົງເສ ແລະ ວານສວຍຫຍອງປິນນັ້ນເສຍແລະ ໝາກສອງລູກຕົກລົງແຕກໃສ່ທີ່ໃນວານສາມເສືອ ແລະ ເຕີຍາກົ້ນວານລຸຕາຍກວ່າສີ່ກໍ ໃນນັ້ນໄດ້ເປັນຜູ້ຊາຍສອງກໍ ແລະ ຜູ້ຍິງສອງກໍ ຄົນເຮືອນດຽວກັນໃນຂະ ແລະ ເຮືອນກົ້ນວານກໍລຸກອຍກວ່າປະແທງສີ່ຫຼັງ, ໝາກແທງສອງລູກຕົກແຕກທີ່ວານອຸມມາຄາ, ເຕີຍາກົ້ນວານສີ່ກໍບາດເຈັບ ແລະ ເຮືອນເຢລຸກອຍແທງສີ່ຫຼັງ, ໝາກແທງລູກໜຶ່ງຊ້ຳຕົກແຕກໃສ່ທີ່ວານດົງໃນຂະເນາະ, ອຳນານຫຍອງຄຳ, ສວຍຫຍອງປິນ, ເຕີຍາເຮືອນເຢກົ້ນວານລຸກອຍກວ່າສອງຫຼັງເໝືອນກັນໃນຂະ. ເມື່ອໃນວັນທີ 28 ເດືອນທັນວາ 2025 ຄາວຍາມວາຍວັນ 1 ໂມງ ວາຍອີງສັ່ນໃຫຍ່ລົງແຮງ 7.7 ລິກເຕີ ຮິມເວງຕາເລີນັ້ນ ຊຶກມານເອົາເຄື່ອງບິນປ່ອຍໝາກໃສ່ແປດລູກ ໃນວານໜອງແລງ, ໜອງຫຼົງ, ອຳນານການກີນັ້ນເສຍແລະ ເຕີຍາເຮືອນເຢ 10 ຫຼັງ. ໃນວັນທີ 30 ເດືອນທັນວາ 2025 ຄາວຍາມ 12 ໂມງກາງວັນຕຽງນັ້ນ ຊ້ຳຊຶກມານເອົາເຄື່ອງບິນຕຶກປ່ອຍໝາກລົງ ນ້ຳໜັກ 250 ປອງໃສ່ໃນວານອຸມໄມຕີນັ້ນເສຍແລະ ເຕີຍາເຮືອນເຢໄດ້ລຸກອຍກວ່າຫຼາຍໆຫຼັງ. ເມື່ອໃນວັນທີ 31 ເດືອນທັນວາ 2025 ຄາວຍາມ 10 ໂມງ 30 ມານິດກາງເວລານັ້ນ ຊຶກມານເອົາໂດຣນປ່ອຍໝາກໃສ່ທີ່ໃນວານກຽວກຽມ ເຕີຍາເຮືອນເຢກົ້ນວານສອງຫຼັງໃນຂະ. ເຖິງມາໃນວັນທີ 1 ເດືອນເອເປີ 2025 ຄາວຍາມ 11 ໂມງກາງເວລານັ້ນ ຊຶກມານເອົາໂດຣນປ່ອຍໝາກໃສ່ທີ່ໃນວານອຸມໄມຕີ ແລະ ວານສາມເສືອ, ດົງແສ, ເຕີຍາກົ້ນວານຕາຍໜຶ່ງກໍ ເສຍແລະ ເຮືອນເຢລຸກອຍຊ້ອມໜຶ່ງຫຼັງໃນຂະ. ຄາວຍາມ 11 ໂມງ 24 ມານິດນັ້ນກໍ ຊຶກມານເອົາເຄື່ອງບິນຕຶກປ່ອຍໝາກໃສ່ທີ່ໃນວານຕອງຫຼ້າ ອັນມີທີ່ຮິມທົ່ງຕອງຄຳນັ້ນເສຍແລະ ເຕີຍາກົ້ນວານຫ້າກໍບາດເຈັບ, ເຮືອນເຢລຸກອຍກວ່າສອງຫຼັງ. ໝອກຄາວຍາມດຽວກັນນັ້ນກໍ ຊຶກມານເອົາເຄື່ອງບິນຕຶກປ່ອຍໝາກໃສ່ເນີວານໂຄກນ້ຳ ແຍ່ມອງຕານ ແລະ ວານລອຍຂວາງ ເຕີຍາເຮືອນກົ້ນວານຫຼາຍໆຫຼັງລຸກອຍໃນຂະ. ລາຍງານຈຸ້ມເກົ້າເງົາສູນໃດສູນເປັນກົ້ນຈຶ່ງໃຕ້ແຕ້ມຕ່າງໄວ້ດັ່ງນີ້ໃນຂະ. ໂອກາດນີ້ກໍເປັນລາຍສັ່ງຂອງສີຊຶກມານແນ່ເນາະ, ປິກຊາວ່າມີອີງສັນຍາເສດາກໍຕຶກປ່ອຍໝາກໃສ່ໃນພື້ນທີ່ຢູ່ໃນຂະ. ໂອກາດກຳເດີນສຸດໃນກໍຍິນຊົມນັບຢອມກຸມບຸນເຖິງພີ່ນ້ອງຜູ້ກຳແຖມປັນແຮວເຂົາທັງສຽງຢູ່ຂະ. ຍິນຊົມນັບຢອມຢ່ານຳເສ ຂ່າວໃຈກໍເດຍມາສົ່ງຂະ.